မဲမင်္ဂလာပါရှင်တိုင်းစလန်ချန်နယ်ကနေပြန်လည်ကြိုဆိုလိုက်ပါတယ်ဒီနေ့မှာတော့ဆိုင်းရဲဆရာတက္ကသိုလ်တရားအောင်ရဲ့ဟာကွက်တကွက်ဆိုတဲ့တိုင်းစလန်လေးရဲ့ဇာတ်သိမ်းပိုင်းကိုတင်ဆက်ပေးသွားမှာဖြစ်ပါတယ်တိုင်းလောကပထမဘွယ်သူဟာတမိုးထားတတ်တဲ့သူအတွက်တော့အသက်ထက်တောင်အရေးကြီးသေးတယ်ဆိုတာမင်းနားလည်စမ်းပါခမည်းကတိုင်းလောကပထမဘွယ်သူကိုလူချင်းနေဟုတ်လားကျုပ်သဘောပေါက်ပါပြီခမည်းကတစုံတစ်ယောက်အတွက်အလုတ်လုတ်ပေးနေရပဲဖြစ်မယ်စကားမရှိနဲ့တေဖို့သာပြန်ထားပြီတော့ကျုံဝကအကောင်ပကတိရှိတဲ့လက်တဖက်နဲ့တိုက်ခိုက်လိုက်တယ်။ခြေလောင်နဲ့အတန်ထွက်ပေါ်လာတယ်။ဟန်ရီမင်းကတရီးတရိုင်ဖြင့်နောက်ဆုတ်သွားတယ်။ကွမ်းကျုံခတ်တက်ပြင်းချလိုက်တယ်။ခမရမရှင်နိုင်တော့ပါဘူးဗျာ။ထပ်ပြီးတော့မကြိုးစားကြမှာနဲ့တော့။ညာတန်ပေးကတရက်ကျန်တိုက်ခိုက်လာပြန်တယ်။ရခုတစ်ကြိမ်လဝါပြေရိုက်ချလိုက်တည်တာမကလက်နဲ့ပုံးနေပါတိတ်တဆိတ်တိုက်ခိုက်လိုက်ခြင်းဖြစ်ပါတယ်။ကွမ်းကျုံခတ်ကဟန်ရီမင်းကိုတိုက်ခိုက်လို့ခြင်းမရှိတော့ဘူး။ဒါကြောင့်ထိတ်တဲ့ရင်မဆိုင်ပဲနောက်ဆုတ်လိုက်တယ်။ထိုချိန်မှာပဲဟန်ရီမင်းကလက်နက်ပုံဖြင့်တိုက်ခိုက်လိုက်တယ်။ကွမ်းကျုံကလှုပ်ခနဲအော်လိုက်တယ်။သူ့ရဲ့လက်မောင်းမှာလက်နက်ပုံတစ်ခုစိုက်ဝင်သွားတယ်မဟုတ်ပါလား။ကွမ်းကျုံကတရီးတရိုင်ဖြတ်သွားတယ်။မင်းဘာတက်နိုင်မှာမလို့လဲ။ကျုံဝါကတရက်ကျန်းတိုက်ခိုက်ပြန်တယ်။ကွမ်းကျုံခက်ကနောက်ကိုဆုတ်ရှောင်းတင်းလို့မလွတ်နိုင်မှန်းသိလို့လဝါတစ်ချက်ရိုက်ထုတ်ကပြန်လည်တိုက်ခိုက်လိုက်တယ်။သူ့ရဲ့လဝါဟာဟန်ရီမင်းရဲ့ရုံဝါကိုတက်တက်မမတ်တိုးဝင်သွားတယ်။ကျေလောင်တော့အံထွက်ပေါ်လာတယ်။ဟန်ရီမင်းကစူးရှာစွာအော်ဟစ်လိုက်ပြီးအဝေးကိုလွင့်ဆင်သွားတယ်။ယခုမှတိုက်ပွဲကအမှန်တကယ်ဆုံးသွားပြီဖြစ်ပါတယ်။ကွမ်းကျုံကမလုံမရှက်ရက်နေတယ်။သူ့ရဲ့မျက်လုံးတွေရှည်ဝင်နေတယ်။မြေပေါ်လဲကျနေတဲ့ဟန်ရီမင်းကိုငေးကြည့်နေတယ်။ဟန်ရီမင်းကမြေပေါ်မှာခွေခွေကလေးလဲကျနေတယ်။သူ့ရဲ့နှာခမ်းထောက်မှာသွေးတွေယိုစီးကျနေတယ်။တိုင်းလောကမှာရှမ်းရှမ်းတောင်ကြော်ကြားခဲ့တဲ့လက်နက်ပုံဝိစာဟန်ရီမင်းကလူလောကကြီးကိုကြောခိုင်းသွားခဲ့ပြီဖြစ်ပါတယ်။တကယ်လို့မိမိကိုအသေးသက်ဖို့မကြိုးစားခဲ့ရင်ကွမ်းကျုံကတိုက်ခိုက်မှာမဟုတ်ပါဘူး။ကွမ်းကျုံခက်ကကိုကိုကိုခုခံကာကွယ်တဲ့သဘောနဲ့ပြန်လည်တိုက်ခိုက်ရခြင်းဖြစ်ပါတယ်။ကျောင်းဟူရဲ့မိုးမြင့်လဝါတိုင်းပညာဟာကျောင်းမက်ဖွယ်ကောင်အစွမ်းထက်နေတယ်။ကျောင်းဟူတင်ပေးခဲ့တဲ့ကွမ်းကျုံခက်တောင်တိုင်းသမားထိပ်သီးတွေကိုအနံ့ယူလောက်အောင်စွမ်းထက်နေမှာမဟုတ်ပါလား။ကွမ်းကျုံခက်ကဟန်ရီမင်းကိုငေးကြည့်ရင်ရင်ထဲမှာဖော်မပြနိုင်အောင်ခံစားချက်တွေဖြစ်ပေါ်လာတယ်။လေးလံဖင်းနှွက်တဲ့ခြေလမ်းများဖြင့်ကြောခိုင်းကထွက်လာခဲ့တယ်။လေးတွေဝေယံတိုက်ခတ်လာတယ်။တရွတ်လေးတွေကျွေးကြလာတယ်။ကွမ်းကျုံခက်ကလမ်းပေါ်ကျွေးကျနေတဲ့တရွက်ချောင်းလေးများကိုနင်းရင်ရှေ့ဆက်လျှောက်လာခဲ့တယ်။အတားစီတစ်ခုကိုကျော်လွှားနိုင်ခဲ့ပြီဖြစ်ပါတယ်။ဒါပေမဲ့သူ့ရဲ့လက်မောင်းမှာဒဏ်ရာတစ်ချက်ရလိုက်တယ်။သူဟာအင်ဂျီအိတ်ထဲမှာပဝါတထည်ကိုထုတ်ယူကဒဏ်ရာကိုစီးနှောင်လိုက်တယ်။ဂျာမန်တောင်ကုန်းကိုမဖြစ်မနေအရောက်သွားရမှာဖြစ်ပါတယ်။ဒါမှသာရန်ဖုံးရဲ့အသက်ကိုကယ်နိုင်မည်မဟုတ်ပါလား။သူဟာဟန်ရီမင်းကိုမေးပြလိုက်ပြီးရှေ့ဆက်လျှောက်လာတယ်။ရွှေရောင်လင်းတဲ့တစ်ခုကတောအုပ်ထဲမှာပြစ်ခွင်းလာပြီးသူ့ရဲ့ခြေထောက်ရှိမြေပြင်ပေါ်မှာစိုက်ဝင်သွားတယ်။ကွမ်းကျုံခက်ခြေလမ်းရှာလိုက်တယ်။မြေပြင်မှာစိုက်ဝင်နေတဲ့အရာကိုကြည့်လိုက်တယ်။ရွှေရောင်တလက်လက်တောက်ပါနေတဲ့လှန်တိုလေးဖြတ်ပါတယ်။ဟင်ရွှေလန်ရှင်။မင်းကကျုပ်ကိုသိနေရဆိုတော့မင်းကိုတက်ညာရမှာပေါ့လေ။ ADE ဆက်စကားတန်ထွက်ပေါ်လာတာကိုကြားလိုက်ရှာတယ်။သူလှမ်းကြည့်လိုက်တဲ့အခါတပည့်များနောက်မှာရွှေရောင်အဝတ်စားတွေဝတ်ဆင်ထားသူတယောက်လှမ်းထွက်လာတာတွေ့မြင်ရတယ်။ထို့သူမှာတိုင်းထိပ်သေးလူထုလူဆန်9ယောက်မှပါဝင်နေတဲ့ရွှေလန်ရှင်ချမ်းကုဝေဖြစ်ပါတယ်။ချမ်းကုဝေကိုမြင်တော့သူဒေါသပွားသွားတယ်။ခမည်းတော်သူကခမည်းတော်ကိုတွေ့ကျင်နေရတဲ့အတော်ပဲ။ဘာလဲ။မင်းရဲ့တငယ်ချင်းနှစ်ယောက်အတွက်မဟုတ်လား။မှန်လိုက်တာဗျာ။ခမည်းအတ္တမစေခိုင်းခဲ့လို့တမားတော်ဝံပါရဲ့လက်ချက်နဲ့သူ့တငယ်ချင်းတူးဆောင်ရင်တည်ဆောင်းသွားရပြီ။အပူပါနဲ့လေရန်ဖုံလဲအသက်ရှင်နိုင်တော့မှာမဟုတ်ဘူး။ဘာဗျာ။မင်းတို့သုံးယောက်ကိုဆုံးမရင်ချမ်းဟူဟာတိုင်းလောကတွေကိုပြန်ဆင်းလာလိမ့်မယ်မဟုတ်လား။ကွမ်းကျုံကမှာတောက်ခေါက်ကလာပြန်ပြီးတယောက်လုံးစိတ်ထဲမှာရေရွမိတယ်။တိုင်းလောကပထမဘွဲအတွက်တိုင်းပြိုင်ဘွဲတွေကျင်းပနေတာဟာတကယ်တော့ကျန်းဟိုနေမထိထိုင်မသာဖြစ်လာအောင်ညှူဆွဲနေရပါပဲလေ။အခုတော့ပြိုင်ဘွဲတွေအားလုံးလည်းပြက်စီသွားပြီ။မင်းတို့လည်းတည်သွားရတော့မယ်။ပြိုင်ဘွဲဝင်မဲ့တိုင်းသမားတွေကိုတိတ်တဆိတ်လှုပ်ကြံနေတာခမည်းတော်လက်ချက်ပဲမဟုတ်လား။မှန်တာပေါ့။သူတို့ကိုသူတို့တိုင်းလောကပထမဘွဲကိုရယူနိုင်မယ်လို့ထင်နေကြတာ။ဘလောက်ရည်စရာကောင်းလိုက်တယ်လဲ။ကျုပ်တို့တော့ရှင်နိုင်တဲ့အရေးချမ်းမှမရှိပဲတည်သွားတာပိုမကောင်းဘူးလား။ဒါဆိုရင်လည်းအစကတည်းကပြိုင်ပွဲတွေမလုပ်ပဲနေလိုက်ရင်ပိုမကောင်းဘူးလား။ကျန်းဟိုတိုင်းလောကတွေပြန်ပြီးခြေချလာအောင်မြှုပ်ဆွဲဖို့တမင်လုပ်ခဲ့တာလို့ကျုပ်ပြောပြီးပြီလေ။ခမည်းတော်ဘာကြောင့်အကိုကြီးကျန်းဟိုအပေါ်မှာရန်ညှိုးထားနေကြလဲဗျ။မင်းမာပြီ။ကျုပ်တို့ကရန်ညှိုးထားတာမဟုတ်ဘူး။တိုင်းလောကပထမဘွဲအတွက်ရှင်ပြိုင်ကျင်တော့ပါ။အကိုကြီးကတိုင်းလောကကိုကြောခိုင်းသွားပြီပဲဗျ။ဒါကျုပ်တို့နဲ့မဆိုင်ဘူး။သူ့ကိုအနိုင်မရပဲနဲ့ဘယ်နည်းနဲ့မှပထမမဖြစ်နိုင်ဘူးလို့ကျုပ်တို့နားလည်ထားကြတယ်။ဒါတော့ခမည်းတော်သဘောပဲ။အကိုကြီးကတော့တိုင်းလောက်ကနေပြန်ဆင်းလာတော့မှမဟုတ်ဘူးဗျ။
ပူပါနဲ့လေကျန်းဟိုတိုင်းလောကရဲ့ဆက်လာအောင်လုံနိုင်တဲ့နေလံကိုကျုပ်တို့ကရှာလို့တွေ့ထားပြီကျုပ်တို့တိုက်ခိုက်မယ်ဆိုတဲ့သဘောလားတူရှောင်းအင်းရဲ့ရန်ဖုံးရဲ့မင်းရဲ့အဲ့ဒီသုံးယောက်ကိုရှင်းပြရင်ကျန်းဟိုမနေနိုင်တော့ပဲတိုင်းလောကရဲ့ကိုဆက်လာလိမ့်မယ်လို့ကျုပ်တို့နားလေထားကြပြီလေအထူးသဖြင့်မင်းကိုပေါ့ကျုပ်ဟုတ်တယ်မင်းကကျန်းဟိုနဲ့ညီရင်းအကိုလိုချစ်ခင်ကြတယ်မဟုတ်လားမင်းတို့ထင်ကျန်းဟိုခံနိုင်မှာမဟုတ်ဘူးလို့ကျုပ်တို့တွက်မိကြတယ်။ခမည်းတော်မားနေပြီဗျ။ဘူးဆိုရင်ဖယုံမတိတတ်တဲ့အကိုကြီးချောင်းကိုကျုပ်ကောင်းကောင်းသိထားတယ်။ခမည်းတော်လောက်ရဟာအကျိုးရှိမှာမဟုတ်ဘူး။ကိစ္စမရှိဘူး။မင်းတို့ရှင်းပြရင်အပြေပေါ်လာလိမ့်မယ်လို့ငါတို့ယုံကြည်တယ်။ထားပါတော့လေ။ကျုပ်ကလည်းအောက်ကြံခဲ့တဲ့ခမည်းတော်နဲ့စည်ရင်ရှင်းစရာရှိသေးတယ်။ကောင်းပြီ။ကျုပ်တို့စည်ရင်ရှင်းလိုက်ကြတာပေါ့။စကားဆုံးတော့ခါးကြမှာထိုးထားတဲ့ရွှေလန်ကိုဆွဲထုတ်ကစတင်တိုက်ခိုက်လိုက်တယ်။ကန်းကြောင်ကကအတိုင်းလောကနဲ့စေနစ်တာများအဆက်ပြတ်ခဲ့ပေမဲ့သူ့ရဲ့တိုင်းပညာရုတ်ရော်မသွားပဲကြောက်ကမန်းလေးလေးတိုးတက်နေပြီ။ကျောင်းဟူရဲ့မိုးမြင့်လဝါတိုင်းကွက်ကိုသူကအပတ်တကုတ်လီလာကညံ့ညက်ကြီအောင်လေ့ကျင့်ထားခဲ့တယ်မဟုတ်ပါလား။လောကပေါ်မှာပြိုင်ဘက်ခဲနဲ့မိုးမြင့်လဝါတိုင်းပညာတက်မြောက်သူဆိုလို့ကန်းကြောင်ခန့်နဲ့ကျောင်းဟူတို့နှစ်ယောက်သာကြန့်ရှိကြတယ်။ချမ်းကုဝေကလည်းခေသူတရားမဟုတ်ပါဘူး။သူ့ရဲ့ရှုလန်းပညာမှာအစွမ်းထက်လာလို့တိုင်းထိတ်သေးလူထုလူစားတယောက်ဖြစ်ထင်ရှားကြော်ကြားခဲ့ခြင်းဖြစ်ပါတယ်။ချန်ကုဝေကညာတန်ပီးကရွှေရောင်တဖိတ်ဖိတ်တောက်ပါနေတဲ့လံကိုကင်ကဒရက်ချန်းတိုက်ခိုက်လိုက်တယ်။ရွှေရောင်အလင်းတန်းတွေရေခနေရေခနေထွက်ပေါ်လာတယ်။ကွမ်းကြောင့်ခက်ရဲ့တကုလုံးကိုလွှမ်းခြုံထားလိုက်တယ်။ရွှေလံကမွေဟောက်တကောင်ပေါ်မှာဇက်ကနေဇက်ကနေထိုးထွက်ကတိုက်ခိုက်လာတယ်။ကွမ်းကြောင့်ခက်တတိကြီးစွာထားပြီးပြန်လည်ခုခံရတယ်။ယခုတစ်ချိန်ကွမ်းကြောင့်ခက်ကတူးရှောင်းအင်းတိဆုံးခဲ့ရတဲ့အဖြစ်ကြောင့်ခံပြင်းဒေါသထွက်နေပါတယ်။ဟန်ယီမင်းနဲ့ရှင်ပြိုင်ခင်းစင်ကလို့မဟုတ်တော့ပဲမိုးမြင့်လောဝါတိုင်းချမ်းမှာအကောင်းဆုံးတိုင်းခွက်များကိုရွေးချယ်ကစိတ်ပါလက်ပါတိုက်ခတ်လိုက်တယ်။ဒါကြောင့်သူ့ရဲ့တိုက်ခတ်မှုကလည်းကြောင်းမက်ဖွယ်ကောင်အရှိန်ဟုန်ပြင်းထန်နေတယ်။သူတို့နှစ်ယောက်တိုက်ခတ်ရမှာထွက်ပေါ်လာတဲ့အချိန်ကြောင့်တရွတ်တွေတဖြုတ်ဖြုတ်ကျွေးကြလာတယ်။ချန်ကုဝင်နဲ့ကွမ်းချုံခတ်တို့ကိုသူတို့ပြန်ကိုယ်တိုင်ပြန်ပြင်းထန်စွာတိုက်ခိုက်နေကြတယ်။တိုက်ပွဲအချိန်ကြာမြင့်လာတဲ့အခါအချိန်ဒီမှာတိတိတသာထင်ရှားပေါ်လွင်လာတယ်။သူတို့နှစ်ယောက်တိုက်ခတ်ရမှာထွက်ပေါ်လာတဲ့အချိန်ကြောင့်တရွတ်တွေတဖြုတ်ဖြုတ်ကျွေးကြလာတယ်။ချန်ကုဝင်နဲ့ကွမ်းကြောင်ခတ်တို့ကိုသူတို့ပြန်ကိုတို့ပြန်ပြင်းထန်စွာတိုက်ခိုက်နေတော့တွေ့မြင်ရမှာဖြစ်ပါတယ်။တိုက်ပွဲအချိန်ကြာမြင့်လာတဲ့အခါအချိန်ဒီမှာတိတိတတ်တာထင်ရှားပေါ်လွင်လာတယ်။ချန်ကုဝင်ကရွှေလန်ကိုကင်ကတိုက်ခိုက်နေပြီမဲ့ပြင်းထန်စွာအကြောက်ရောက်လာတဲ့ကွမ်းကြောင်ခတ်ရဲ့လက်ဝါးတိုက်ခွက်တူတော့ခုံစင်အောင်ဖယ်ရှားနိုင်ခြင်းမရှိပါဘူး။နောက်ကိုတဆုပ်တည်းဆုပ်ပေးလိုက်ရှာတယ်။ကွမ်းကြောင်ခတ်ကလူယုံပါချင်းခမရဘယ်ပြေးမလဲ။ကျုံးဝါကတရက်ချန်တိုက်ခတ်လိုက်တော့ဆိုးရှကျေလောင်တဲ့အတန်တွေထွက်ပေါ်လာတယ်။ချန်ကုဝေမှာအဝေးကိုလွင့်ဆင်သွားတယ်။ကွမ်းကြောင်ကဟားတိုက်ရှင်မောင်းလိုက်တယ်။တူးဆောင်ရင်ကိုတိတ်ဆုံးသွားတဲ့အထိဒုက္ခပေးခဲ့တဲ့ချန်ကုဝေကိုသူကအနိုင်ယူနိုင်လိုက်ပြီဖြစ်ပါတယ်။တိုင်းလောကမှာရှမ်းရှမ်းတောင်ကြော်ကြားတဲ့ခရီးပွင့်ချန်ဝန်းပိုင်ရှင်ကောင်းလီလက်နက်ပုံဝိဆာဟန်ယီမင်းနဲ့ရွှေလန်ရှင်ချန်ကုဝေတို့ကောင်းစွာရင်ဆိုင်အနိုင်ယူနိုင်လိုက်ခြင်းကြောင့်ကွမ်းကြောင်ခန့်အားတက်လာတယ်။သူတက်မြောက်ထားတဲ့မိုးမြင့်လဝါတိုင်းပညာပေါ်မှာပူပြီးယုံကြည်စိတ်ချမှုရှိလာတယ်။ချန်ကုဝေကခနာကိုအရှိန်ထိန်ကရင်လိုက်တယ်။လဝါရဲ့ချက်တစ်ချက်ခံလိုက်ရတော့နှကန်းတောက်မှတွေ့ရယူစည်းကြလာတယ်။ကျန်းဟူစီကတိုင်းပညာရထားတော့မင်းကမာနထောင်လွှားနေရပေါ့ဟုတ်လား။ကျုပ်သာမာနထောင်လွှားခဲ့ရင်ခမည်းတည်သွားကြပြီ။ဟွန်းမင်းကဗာမြတက်နိုင်မှာမို့လို့လဲ။စိတ်ချခမည်းကိုတော့ကောင်းကောင်းကြီးဆုံးမနိုင်သေးတယ်။ကြည့်ကြသေးရပေါ့လေ။ချန်ကုဝေကဒီပေါ်ကြနေတဲ့ရွှေလံကိုကောက်ယူလိုက်တယ်။အဲဒီနောက်ညာတန်ပေးကကျိုးပြက်လာတဲ့ကြွေးရိုင်းတကောင်ပမာကွမ်းကျုံခတ်ချံကိုတဟုန်တူးပြေးဝင်လာတယ်။ကွမ်းကျုံခတ်အန်ကျင်းလိုက်တယ်။ရှောင်းတင်းချင်းလုံးဝမပြုတ်ပဲလဝါးနှစ်ဖက်မှာအတွင်းအားစုစည်းကထိတ်တရင်ဆိုင်လိုက်တယ်။တည်ပြီးတော့ကွမ်းကျုံခတ်ကလည်းညာတန်ပေးကလဝါးနဲ့ရိုက်ချလိုက်တယ်။အမှန်တော့မိမိကလဝါးနဲ့ရိုက်ချလိုက်ရင်ချန်ကုဝေကလှန်ကိုရုတ်သိမ်းကနောက်ဆုတ်သွားလိမ့်မယ်လို့ကွမ်းကျုံခတ်မျှော်လင့်ထားတယ်။လက်တွေ့မှာတော့ထင်တယ်လို့ဖြစ်မလာဘူး။ချန်ကုဝေကရှောင်းတင်းချင်းလုံးဝမပြုတ်တဲ့အဖြစ်ရွှေလန်နဲ့ဆက်ပြီးတော့ထိုးသွင်းလာတယ်။အမျော်လင်းပဲအဖြစ်နဲ့ကြုံတွေ့ရတဲ့အခါကွမ်းကြောင့်ခတ်ကြောင်းအန်းဖြစ်သွားတယ်။ယခုမှရှောင်းတင်းဖို့လည်းမဖြစ်နိုင်တော့ဘူး။ဒတင်းကအချိန်လေးတွင်မှပင်သူ့ရဲ့လဝါကချန်ကုဝေရဲ့ရှင်ဝါကိုရိုက်ချလိုက်ပြီးချန်ကုဝေထိုးသွင်းလိုက်တဲ့ရွှေလန်ကသူ့ရဲ့ဝမ်းပိုက်မှာစိုက်ဝင်သွားတယ်။စူးရှာကျဲလောင်တဲ့အတန်တွေထွက်ပေါ်လာတယ်။ချန်ကုဝေရောကွမ်းကြောင့်ခတ်ပါမြေပေါ်ကိုလေးကျသွားတယ်။လေးဝွေရင်တိုက်ခတ်လာတယ်။ချင်းကကလေးတကောင်ရဲ့အော်မြေတန်ထွက်ပေါ်လာတယ်။ထုံကကလေးကတော်လန်တိုင်းတကိုင်းတစ်ခုပေါ်မှာလာရောက်နားခုပြီးတော့ရုတ်တရက်အဝေးကိုပြန်တန်းသွားတယ်။မြေပေါ်မှာမလုံမရှက်လဲကျနေသူနှစ်ယောက်မှာ
လူတယောက်ကလူလိန်ထလာခြင်းကြောင့်ဖြစ်ပါတယ်။အဲ့ဒါလိုလူလိန်ထလာသူမှာကွမ်းကြောင့်ခတ်ဖြစ်ပါတယ်။ကွမ်းကြောင့်ခတ်ရဲ့ဝမ်းပိုက်မှာသွေးချင်းချင်းနေရနေတယ်။ချမ်းကိုဝေရဲ့လှန့်ကျက်ကြောင့်ဒဏ်ရာရသွားပြီဖြစ်ပါတယ်။ကွမ်းကြောင့်ခတ်ကအသင့်ဆောင်ထားတဲ့အသက်ငယ်ဆေးနှလုံးထုတ်ယူကတလုံးကိုတောက်ချလိုက်ပြီးကျန်တလုံးကိုချိန်မွကဒဏ်ရာမှာတိတ်ထည့်လိုက်တယ်။ရိုးစည်းကြနေတဲ့သွေးတွေချက်ချင်းတိတ်သွားတယ်။ကွမ်းကြောင့်ခတ်ကတရေတရိုင်ပြန်မတက်ရက်ရဲ့မလန်မကန်မှာရှိတဲ့ချမ်းကုဝေကိုလှန့်ကျင်လိုက်တယ်။ချမ်းကုဝေမလုံးမရှက်ရှိနေတယ်။ဘိုင်းလောကမှာရှမ်းရှမ်းတောင်ကြောချခဲ့တဲ့ရွှေလန်ရှင်ချမ်းကုဝေမှာလောကကြီးကိုကြောခိုင်းဆုံးခွာသွားပြီ။ကွမ်းကြောင့်ခတ်ကချမ်းကုဝေကိုကြည့်ရင်မိမရဲ့ဟာကွက်ကိုတတိဝင်လာတယ်။မိုးမြင့်လောဝါတိုင်းပညာကိုတက်မြောက်ထားခြင်းကြောင့်သူ့ရဲ့တိုင်းပညာချမ်းကုဝေထက်တာနေပြီဖြစ်တယ်။တပတ်လူရဲ့သူသည်ကိုယ်သည်တိုက်ကွက်နဲ့ကြုံရတဲ့ကတတိလက်လော့နှောင့်နှေးနေလို့ယခုလိုခံလိုက်ရခြင်းဖြစ်ပါတယ်။ကွမ်းကြောင့်ခတ်ကချမ်းကုဝေကိုကြောခိုင်းပြီးတရီးတရိုင်နဲ့ပြေးထွက်လာတယ်။တောလန်ကလေးကကွေးကွက်ကောက်ရှိနေတယ်။စိမ့်လန်းတဲ့တစ်တောကိုဖျက်ကျော်ပြီးနောက်လွင်ထီးခေါင်တစ်ခုဖြစ်လာတယ်။အဲ့ဒီလွင်ထီးခေါင်ရဲ့တစ်ဖက်မှာပိုပြီးစိမ့်လန်းတဲ့တောတစ်ခုကိုတွေ့မြင်ရတယ်။ကွမ်းကြောင့်ခတ်ကအတင်းပြီးတော့လွင်ထီးခေါင်ကိုဖျက်ကျော်သွားတယ်။သူ့ရဲ့စိတ်ထဲမှာကြာမန်းတောင်ကိုအရှောင်သွားနိုင်မှရန်ဖုန်းကိုကယ်တင်နိုင်လိမ့်မယ်လို့ယုံကြည်ထားတယ်။ဒါကြောင့်ရရှိထားတဲ့ဒဏ်ရာတွေကိုအမှုမထားနိုင်ပဲခရီးနေနေခြင်းဖြစ်ပါတယ်။နေချစ်ချစ်တောင်ပူလောင်နေတဲ့လွင်ထီးခေါင်ကိုဖျက်ကျော်လာရလို့တကူလုံးချွေးပြဲပြဲဆူဆွဲကမောလဲမောရေလဲစားလာတယ်။ရရှိထားတဲ့ဒဏ်ရာတွေကပူပြီးတော့နာကျင်လာတယ်လို့ခန့်စားရတယ်။ကွမ်းကြောင့်ခက်ကရှိတ်ကောင်းတဲ့တပင်တပင်အောက်ကိုရောက်တော့ဟန်မဆောင်နိုင်တော့ပဲမြေပေါ်ထိုင်ချလိုက်ပြီးတပင်ကိုကြောမီကမျက်လုံးကိုပိတ်ထားလိုက်ရတယ်။သူ့ရဲ့မျက်လုံးထဲမှာကျန်းဟူနဲ့ကျင်းမြူစာတို့ရဲ့ပုံရိပ်တွေကိုတလေစီမြင်အောင်လာတယ်။ကျင်းညူစာနဲ့ကျန်းဟူရဲ့ပညာပြိုင်မှုမှာသူဟာလက်တွေ့အသုံးချခံရတယ်လို့ရှင့်နေမဟုတ်ပါလား။ကွမ်းကြောင့်ခတ်အမောဖြစ်နေစမှာပဲ။ဒုက္ခနဲ့ကျင်လောင်တဲ့အတန်တချက်ထွက်ပေါ်လာတယ်။တစုံတစ်ခုကအရှိန်ပြင်းစွာပြက်ခွင်းလာပြီးကွမ်းကြောင့်ခတ်ရဲ့ကြောမေထားတဲ့တပင်ကြီးကိုစိုက်ဝင်သွားခြင်းဖြစ်ပါတယ်။ကွမ်းကြောင့်ခတ်စကနေခေါင်းထောင်လိုက်တယ်။ညလုံးဖွင့်ကပတ်ဝန်းကျင်ကိုကြီးကန်းတောင်မောက်ကြည့်နေတယ်။ထိုအခါတပင်ထံမှာစိုက်ဝင်နေတဲ့ရွှေရောင်လန်တိုလေးကိုအံ့ဩဖွယ်ရာတွေ့မြင်လိုက်ရတယ်။ကွမ်းကြောင့်ခတ်ကြောက်အံ့ဖြစ်သွားတယ်။အဲ့ဒီရွှေလန်တူလေးကချမ်းကုဝေရဲ့အထိမ်းမဲ့ဖြစ်နေမှာမဟုတ်ပါလားချမ်းကုဝေကသူ့ရဲ့လက်ချက်ကြောင့်အသက်ပြောက်သွားခဲ့ပြီဒီလိုဆိုရင်ကွမ်းကြောင့်ကအတူရခတ်နေစဉ်ခြေတံတွေထွက်ပေါ်လာပြီးတော့လူတစ်ယောက်လှမ်းလာတာကိုတွေ့မြင်လိုက်ရတယ်အနီးရောင်ဝတ်ဆင်ထားတဲ့အဖို့တစ်ယောက်ကပန်းဥယျာဉ်အတွင်းလေငင်းခံထွက်လာသူပမာလက်နှစ်ဖက်ကိုနောက်ပြက်ကတော်လန်ကလေးတိုင်းခြေလန်းကျက်ကျက်နဲ့ရှောင်လန်းခဲ့တယ်ကွမ်းကြောင့်ခတ်နဲ့မလန်းမကန်ကိုရှောင်မှခြေလန်းရပ်တန့်လိုက်တယ်ကွမ်းကြောင့်ခတ်ကထိုအဖို့ကိုမျက်မှောင်ကျုပ်ကကြည့်လိုက်တယ်။ထိုအဖို့ကိုသူတစ်ချိန်တစ်ခါမှမတွေ့ဘူးမမြင်ဘူးပါဘူး။အဖို့ကလည်းသူ့ကိုအခြေဆုံးကောင်းဆုံးအကဲခတ်ကြည့်လိုက်တယ်။ပြီးတော့ကွမ်းကြောင့်ခတ်ဆိုတာမင်းလား။ဟုတ်တယ်။ခမည်းကရောဘာတို့လဲ။ရွှေလန်လေးကိုဘယ်ရရခဲ့ရလဲ။ချမ်းကုဝေအလောင်းပေးကကောက်ယူလာတာ။အော်မင်းကချမ်းကုဝေကိုတက်ပြစ်လိုက်တယ်ဟုတ်လား။သူကကျုပ်ကိုမရှင်းနိုင်လို့အရေးနိုင်သွားတယ်ဆိုတာဝန်ခံလိုက်ရင်အခုလိုအဖြစ်ဆိုးနေကြုံရလိမ့်မယ်မထင်ဘူး။သူကလက်မလျှော်လို့မင်းကတိုက်ခိုက်တုတ်တင်လိုက်တယ်ဆိုပါတော့လေဒါအမှန်ပဲဗျတယောက်နဲ့တယောက်ရှင်ပြိုင်ကြပြီးမှ तू မသိရင်ကိုသိရမှာမဟုတ်လားဗျာမင်းအသက်ရှင်တော့ तू တည်သွားတာမဆမ်းပါဘူးလေတကယ်လို့သာ तू အသက်ရှင်နေမယ်ဆိုရင်တည်သွားတဲ့လူကမင်းပဲဖြစ်လိမ့်မယ်ဘာပဲဖြစ်ဖြစ်မင်းအသက်ရှင်နေတော့ငါဝမ်းသာပါတယ်ကွမ်းကြောင့်ခတ်ကျေးဇူးပါပဲဗျာကျေးဇူးတင်မစောနဲ့အောင်ကျုပ်ဘသူဆိုတာရောမင်းသိလားခမည်းကအေးမသိရင်မှတ်ထားကြားလဝါစူအင်းဆိုတာငါပဲအဖို့စကားကြောင့်ကွမ်းကြောင့်ခတ်မကောင်းသောအတိတ်နမိတ်တွေခံစားလိုက်ရတယ်ကြားလဝါမည်ထင်ရှားတဲ့စူအင်းကချမ်းကုဝေဟန်ရီမင်းကောင်းလီတို့လိုလူတို့လူဆန်ခုနှစ်ယောက်မှာပါဝင်သူဖြစ်နေမဟုတ်လားအခုကြားလဝါစူအင်းကသူ့ရဲ့ရှေ့ကိုရောက်လာရခြင်းမှာဘာကြောင့်ဖြစ်တာကိုတွေးတောဆင်ခြင်ပေးလိုက်တော့ကွမ်းကြောင့်ခတ်မျက်နှာပြတ်သွားတယ်လွန်ခဲ့တဲ့10နှစ်ကျော်ချိန်ကကျုပ်ဟာကျန်းဟိုနဲ့ရင်ဆိုင်ခဲ့ဖို့တယ်ကျုပ်အေးနေသွားတယ်ဒါကြောင့်လဲကျုပ်ရဲ့ပညာဟာကွက်မရှိအောင်မောမံပြင်ဆင်ပြီးကျန်းဟိုကိုရင်ဆိုင်မှုစီစဉ်ခဲ့တယ်။ဒါပေမဲ့အကိုကြီးကတိုင်းလောကရဲ့ဘယ်တော့မှဆင်းတော်မှာမဟုတ်ဘူးဗျ။တာမန်အတိုင်းဆိုရင်လူတိုင်းကမင်းတွေးသလိုတွေးလာကြတော့မှာပေါ့။ဘာဗျ။မင်းကိုရှင်းပြလိုက်ရင်တော့ तू မဆင်းလာပဲမနေနိုင်တော့ပါကွာ။ခင်ဗျားတို့ကနာမည်ကြီးဝါရင်တိုင်းသမားကြီးတွေဖြစ်ပြီးတော်တော်ရုပ်မှကြပါလား။ဒါတော့မင်းသဘောပဲလေ။ထင်ချင်းသလိုထင်နိုင်ပါရဲ့။ကျွတ်တော်ကတော့အားလုံးပြင်ဆင်ပြီးကြပြီ။ကျန်းဟိုနဲ့တွေ့ရဖို့ပဲကြံတော့တယ်။အကိုကြီးကိုတွေ့ချင်းမြောက်ပိုင်းဒေသကိုသွားပြီးတော့ရှာကြပါဗျာ။မင်းတယောက်လုံးရှိနေမှာတော့သွားเสียမလို့တော့ပါဘူး။သူတို့အတွက်အဆင်ပြေသွားတာပေါ့။ကောင်းပြီလေ။ခမည်းကရှင်ပြိုင်ခြင်းနဲ့ဆိုရင်လည်းမြင်မြန်သာလာခဲ့ပြီးတော့စိတ်ချ
Chou bi ro ma nam so bu sa ma ta. Sa ga song no shi u li mya zwa la de pya do wan la bi ro. La wa na pha phye, la na ta pwe a tong pyu ga sa tin tai khan lai ba re. Su ain ne kwan chong khat do thait tai yin sai mi lai bi phyat ba re. Su ain ga la na kai sang jin long wa ma shi be. La wa na pha ko la na ta pwe a tong pyu ga tai khan le shi do phyat ba re. Tu ye la wa ya chat dui ga chao dong chao khe mya win chei mwa twa si la aw pyin chan ne lo. Chaw cha re a twin a lon kaung do phyat do. Kwan chong khat ma ta ri ji zwa tha bi yin sai ni ya re. လူဝင်ဖြစ်စေကွမ်းကျောင်းခက်ကမုံမြင့်လဝတိုင်းပညာကောင်းစွာကျွမ်းကျင်ထားပြီးဖြစ်ပါတယ်။ဒါကြောင့်လက်နက်ကင်ဆောင်ခြင်းမပြုကြပဲရှင်ပြန်လိုက်ကြတဲ့အခါကွမ်းကျောင်းခက်ကကောင်းစွာခုခံနိုင်တဲ့အပြင်ပြန်လဲတိုက်ဆက်ဆင်နိုင်တယ်။လဝပညာမှာမုံမြင့်လဝပညာကပြန်ပက်ကင်းကြောင့်လက်တွေ့ပြတာနိုင်တယ်။နှစ်ယောက်သားသူတို့ပြန်ကိုယ်တိုင်ပြန်တိုက်ခိုက်ရင်တိုင်းကွက်20ကျော်လာတဲ့အခါစုအ
don leng ga po ka ti ga shang teng pi lai pi nao sou lai san nya tan pi ga su eng ye lak ka wet ko ta wet saung phye khauk cha pyan lai de su eng yin thait twar de tu ye lak ko ka pya ka ya yau teng mo chu sa lai pi me nao cha twar bi kha au au atan ni ma te ma kwe ni twar lai de atan ni thot paw la de su eng de yi de yai ne nao sou twar de kwan chong khat ga le set pi tai khat chin ma pyu bae yat tan lai de tu wa su eng ko anan ya lai pi mho ba la tai kwe pi saung twar bi phyat ba de Dolan Boma Lunia, Menachin San Shani Jare. Tulunia ma, Guanjong Kane, Jalawa Su Eno Piabare. Lidai Kapi, Druya Awasari, Lulu Dami me. Su Eno Nia got Dodoma Malo Jau. Adoli Jama, the Pian Chatan de Tabolare. Jauya Dibinya ha. Nong Lamin Nabang Shatang Chibiro, Ditan Kaimini Mabe. Agojia Dilo Gario, Senlaro Mam Hobau. Tajau, Donation Diamis Sure Mulin Jago, Shotin Tali Barovia. เจ้าตบบ่าวบาบิเจ้าหูต้ายล้อกาเรโกเปลี่ยนเส้นลายเลยเจ้ากาตู่เป็นนี้เนี่ยมาชื่อนายมัมฮอกตัวราบิเจ้าหันเนี่ยป้องมียาสาเป็นแม่ขันกี่ยาราบะจูซาเกียร์เลยพระเจ้าเลี้ยงสุ่ยจะเนี่ยมาต้ายล้อกาเย่ปัจจามาบวยดูโอ้ชายอยู่เมลูแต่ในแทนชาชาจังไหมอะคุณรอตัวสกัดไปด้วยสารยาดันตัวเลยชีสมาเปลี่ยนนายน้อยไปเนี่ยวันนี้จะกวยเรื่องตัวสังทารีกวนจงขะกะเก๋เจ้ากูตัวกันผิวหวานบิ้ว เพียวกาเจ้าใครเล่ทัวร์ไรเจ้ทุกทีง่ายเฉยเลยด้วยมาเว้ซูเอ็งยังเล่จะไปเล่าชาตัวเราด้วยไรชาเร่กวนจงเคยเช่นเที่ยวตัวเร่ก็เพียงแค่เล่จีไรเจ้ทัวร์ข้าซูเอ็งอาตุกูได้ใกล้เจ้มาผิวเว้ตุยเอ็งเหตุที่กูตาเล่นละวันเอพิชากาก็กูก็สงสัยไรเจ้เพียจังด้วยมีไรยาเร่ไอจูรีไอกวยตัวไรแต่ข้าเอาทบบอลไรไอหน้ามาซูเอ็งมีบอลเล่จากาแต่เปล่าตัวเร่กวนจงเคยตัดเปลี่ยนชาไรเจ้ยี่จามาด่า ชีเร่ไต่ลงกับปัทมาสู้สุเร่สู้ทัวร์ด้วยเชื่อสารไปลูกอาคาเคดูคารีจงด้วยยาอมเลือดด้วยตัวกาในกุยลีเลนเชื่อเลี้ยงยาเพียเชื่อสารแลนตัวบารอรีโตอุตคุกบเชื่อจอบีเดกาเชื่อมาช่างตะคุกกันเลี้ยงเพียเพียดันซีเซนิลด้วยอะไรไอช่างกันเลี้ยงมาช่างกูจะได้ตะคุกชินิเดแต่ถ้ามาโอเมฮานันกับเพียซีอยู่ในบีเพียบารีกวนจงกับกาเชื่อสารคีนันไลน์ช่างกูจะได้เชื่อกูชาวโตเชื่อแล้วกูจะจันไลเด หลังจากมาตู้ก็เล่าแจ้งแต่เพียงเล่าแจ้งตัวมีอะไรแต่ยังไม่ได้ยาวยันสายด้วยสองแกยาเลยแต่จังเลยอันเดียร์อาเชมายุนียามายุปอบเอาหลานนายเจ้าทบเอาเปล่าท่าจ้าเลยกวนจงกะกะเป่าเว้นเจงก็แก้ขัดจีไรเดช่างตาตาแต่เพ็ดแต่มาเอ็งอูเปียจีตะลองชินียาวแล้วก็ไอรีเอ็งอูเปียเทมามีกูรีทบบอลนียาวแล้วก็ด้วยมีอะไรกวนจงกะเปียงไรเดอันเดียร์เอ็งอวยแต่กูตู้กังสาคันสามีไล่ปีบเชบารีแต่จงเดียวกะเอ็งอูเปียเทเนปีตู้กูสามอยู่ในเรื่องมีมห
ก็ไม่ได้ยินเสียงเลยเพราะว่าเจ้าหมาม้าเป็นยาเสียตัวเลยก่อนเจ้าขาขาที่ไล่เสียกาเอ็งอุปยาจิโกะแก้ไขจิไลเดบ่าวันจะตะคุลงปกติอีจันตายานี่เลยเจ้าเงาตะเลสังกะลีริกาบาดาบ่าวพี่มิวในใจตัวเป็นชายเมียเลงว่างว่าเสียงเสียงผู้ป่วยในใจวันจะตะคุลงตายาลาปานี่เดลุสุนัยเนี่ยอันเดียพี่เสียงในเราเด อาจารย์เชียร์จะส่งตะคุ่มตัวยาวถ้าพี่แม่ป้าวินเจงอ่ะโยโซตัวสิเดเอ็งอุปยาจีอัดด้วยมากะอันนี้ยังชิลเลยไหมเราควรจะแข่งเส้นเจมี่เลยปลุกเป็นพี่ปุ๊บเสียตัวก็น่าสงสารกวนตัววุ้นเสมากูแล้วไม่เบี่ยงอุปยาด้วยลายปูส่งพี่ชาวิพี่ปารีควรจะแข่งกันแต่เช้าแก้แค่จีลายไปเอ็งอุปยาจีสิวลันตัวอะไรเดเอ็งอุปยาจะกำมาห้องล้อมพี่กะแต่แค่ยัดด้วยลองจานี่เลยเอ็งอุปยาเชื่อเชื่อมาอัดด้วยเป็นมาหมู่ใจเนี่ยตั้งแก่แน่นุ
อาแม่ไม่เจอกวนจงกะซาลังลาเลยตัวอาจารย์ดังกูเช่าตัวลูกศิษย์เปลี่ยนเปลี่ยนในเจ้าจ้าซาต้าพูดไปไม่ยอมในเกณฑ์พ่อบาละกวนจงกะกะตะกาปะกูเพี้ยจอกะเอี้ยวเปียเทล่างวันไรเดทีมามีผู้ตะกูผูกะชงตะกาวกูมีเกณฑ์เนี่ยพูดอยากกูดื่มยาเลยอาพูกะเสียงอังกฤษเสวุสันจ้ากะมีบ่มาชงตะกาวเกณฑ์เลยชงเกี่ยมันทุนลาเลยมวยจังกะกวนจงกะกูพูดว่าซาลังเสียเลยกวนจงกะกะอาพูเนี่ยมันเล่นมาแกมาชิลังเสียกะ ช่างอันแต่ไปเลยเด้ตัวยันช่างอันแต่ทบทวนเรามาพูดกับตัดที่เวลาเปลี่ยนเลยจีไรเด้ฉันกูอพูเนี่ยกวนจงขัดตัวมีในเช้นสายมีจ่าไปพิบารีอพูเยี่ยมยานากูมีลายยาหรอกวนจงขัดโลกในเชียวมีเด้พาลุเลนสุรอทัวพูกับตัวหลงว่ามีเรื่องมาทารีเจมิวซาพี่นี่เด้เจมิวซาพี่ยังไงเด้มียังลาบิโอเขาบาร์เลยเด้มีอาจารย์มาหนังตามมันหรอล่ะเขาเด้มีอะไรเงี้ยเจ้าตัวเจ้ากูตัวสาวไปตั้งมันมันลืมเขาล่ะ เขาบาร์เลยเด้มีอะไรเงี้ยเจ้าตัวมาสู้ยังมาในกว่าพามาปูเสียมาลูรอบ่าวพี่เจ้าก็ตู้บ่ไปลูมาตบพ่อมาทารอบ่าวกวนจงกะกะเจมิวสาวไม่ยอมจีนันสาวพี่เจมิเลยเจมิวสาวกับเจตนาอายะยะโกแพดดี้เนตูโลตู้กังกังจีตบพ่อเป่าทาวิพี่บารีตู้บ่มาพาโลดลังตบพ่อกังเนียตเลยมีอะไรเงี้ยเจ้าตัวเสียจีเจตุมามเขาจ้าขมยาเจ้าโกลูจนาบ่เขาละมาเขาผู้ทับเพี้ย อากูเล่าส่วนที่เนี่ยเยอะๆกูมินตบพ่อป้องในลาบ่าวิเจ้าเบื่อหรือไม่ล่ะเต็มมันนะบ่เบี้ยขมยาไปลูลูซามิวสุราเลยเจ้ากังกังจีตบพ่อป้องทาวิเบี้ยเฮ้ยเด้งาตะเกลูจะน่าจะหัวไปอากูจีอยู่ขมยาไปร้องมาไม่ยากไหนมุสุรามาทาวะมินตีใจล่ะตีตีชาลาบ่เจ้ามาเจ้าตัวเนี่ยชงเกตกังเสียมินซามละกวนจงกะกังกันไรเด้แม่มาเลยเจมิวซาเอ็มยันหนาวด้วยมินไรตาเนี่ย สารามโมเตมูเรียกเกี่ยวกับตัวมหาบาลเจมิวซายองเกงโอตเปซายแต่โลกาจิวจีซามาบาลเซเปียเสียกองทะเลสุราตุลายาเลยไหมเจ้าเปียวเราไม่ตบเบาเดิมหรอกล่ะเต็มมันนะบ่เบี้ยอนาลูนาเสียกองละอ๋อพี่นี่ยาไม่เบี้ยอันนี้ไม่ใช่ดอมาจะสูบเองไม่มูสุริสกาลหรือเปล่าแต่โลกาตาเรียกูกูอัตเทนจีวิโรนี่จ้าไปไหมและจุยมาเราพามาต้องมาเจ้าเลยถ้าเจ้าแต่โลกาไปทำมาเผื่อใช้อยู่ไม่รู้จุยจอนี่ตุริยา มาชูมาลาเล่าใจขยันรับบ่ตรูมาตาตะเกียเยี่ยเช่นชีจามิสโซย์เล่าใจขันเสียอาจารย์ชิบามละไม่ยอมไปรู้ตัวอย่างเลยเล่าใจมือเรียตะเยี่ยขังอ่ะขมยาวเอ็มเอาลาบยาเจ้าอาลงตีบีบีเยี่ยเช่นไม่ใช่เวหันสังจ้าวานี่ตัวเร่มาชูมาลาสะเต็งตัวจ้าเราเจ้าไปรู้มาตัวมันชาวเอาตะเกียเป็นยาเช่นสุราเอ็มแต่ชาวารีสุราเล่เจ้ากังกังจีตัวเบาเบาทาวาบีเลยขมยาวเลี้ยวแหวกขายเอาไต่ลงกาตาเร่ขวนลงจามาเมาผู้ยา ตัวนี้ก็กูพิจารณาตามพี่นี่จ้าเลยเจ้าเย็บยาสีเรียมารอแล้วก็บอกมาตะเกียบเป็นยาเช่นเสียแต่ยาเทไปสิเลยไหมเจ้าบ่าวสูรูเดสุราไม่ยิ้มมีมาบอกขมยาอากูจีเจ้าหูพี่นี่ยำเขาละเขาบอกเลยเจ้าหูกาลวยปีรอประตูมาไม่ใช่ไหนหนอบ่าวอากูจีอาขมยาหูร้องส่งมาอันนายุเกติยาไปเลยแต่พี่แม่ตัวไต่ลงเก่าเจ้าข้างไรปีสุรขมยาเอชิจูสกาแต่งหัวเจ้าในมัมเขาดอก เจ้าเย็บปัญญาเจ้าหูแทตาเรสุราไม่มาจากเกตียาเลยไหมกวนจงกะกะควาดูขวานชิมอะไรเด้เจ้ามิวซาเจ้าเจ้ามิดูตัวเลยมิบายยาเลยตะโบจ้าลูกบาปยาพากว่าขมยาอากูจิโอไม่ใช่นายลูช่องในเกบียารามาลีเดมช่องตีเราตะโบจ้าลูกบาปยาเสียชาที่ตะกางาเจ้าหูกูส่งมาปยาไม่สุราไม่มาชาวะเสียชาอากูจิมาไต่ลงกาเรอไม่ใช่นอระไปดูเราบิขมยาส่งมาไหนมาเลย ไต่ลงเก่าตูเส้นหัวเส้นลายยาเสียไหมตูเส้นลายวิสุยเลยขมยามาเลยบ่าวเกษามาเชียวไอ้ที่เชียงยามาไปดูปัญญาปูตาตะเลสุราที่จ่าเตียบ่กวนจงกะตะทีท่านี่ไรเด้เจมิวซาไต่ไข่ลาบากะเพียงเลยไต่ไข่นายบัวเต็มเปลี่ยนท่าไรเด้แต่เป็นเมื่อเจมิวซากะไต่ไข่ปูจูซาเจมิเชียวเจ้าดูเปลี่ยนด้วยจ่าเตียบ่มีอะไรไต่ยาเร็วเลยก็ยุ่ยใส่ปะมีอะไรกูจีเจ้าลาโรมามีตะกุกคุบเชตัวอะไรสุราตียายเส้นมะก้อนเพียงในบ่าวไหม ไอ้หนอพากูมาอ่ะมึงมาทารอไปเอ็งอุปยาเทมาเล่นถั่วตัวเลยเจมิวซาถั่วตัวไปพี่บารีกวนจงแค่ทบปอดตัวเลยแต่ลองกลับมาเบาๆนี่เลยพี่ตนาอันมิวมิวเนี่ยเรียกว่าการกูพันที่แค่ตัวมาเจมิวซาพี่จังเทียนช้างปอลเลยในวิพี่บารีเจมิวซาเจ้าหูเนี่ยตั้งเป็นยาเช่นยาไหนกูอธิการทางการเทนโลปิวมูซังยังแค่เรียมเข้าบ้านละเจมิวซาอย่าเลือดดีกูแล้วไปจีนี่ลงมาพี่ไหนมาเอาใช่ไรกวนจงแค่ก็อ่องเอากะเอ็งอุปยาเปลี่ยนไปกูคงถั่วเลยเด้ ตัวยาคณะกูว่ามีอะไรเส้นประมาณแต่เชนทูถั่วกะเอ็งอุปยาเปลี่ยนไปกูยาวเสียตัวเลยถ้าเป็นแม่มีบอชีจามีปี
不问怎么下回进来的，见面啥么都要了。观众看张安撇多嘞，这天我对马见面啥，表哥多嘞没跑吧啦？看伢皮皮么嘞？观众看搞到考验，见面啥个来来下回还别来得。突然，观众看，靠单的车车跑来嘞。观众看来进来得看，路的样比乱烂的要对面来呀嘞。咦，山峰，山峰没把么么撇跑呢？把么撇跑过，跑嘞。 我对收银的啦，好的嘞。加班到妈们单位身边没事了，我谁没差难过。那不把那个，都那个没身边别找吧。哎，不录别的嘞，表啥嘛？发屁呀么嘞？都录起那个我们好呗。哦，都话没我录起你啊嘞？没啊，估计是个那边，我们老话单讲我下个人咯。好吧嘞个，不都妈妈表呀不录，估计啊妈给人找，没路了，对么别人给人吧。 三年龙龙没表多啦，我们老王带我多表里几年好啦。好吧嘞，观众看，我如果把我带老干嘛庙内台留的吧，比如你也过路七家的等下进里面好啦。好的，这片没亚台的母面单张哦，我如果把张庙为么背奶奶嘞，那背着了冇包。啊，估计啊，我得要台北里来亚美路马多路吧，双方没见面那片多嘞。 他说：“阿哥，今没得要钱呢。阿哥，今有老弟路没表完呢。俺都别点那毛包，俺都来十里一带呢。明个白过比别个的少，俺都不路看啥样没少啦，没走路不？阿哥，今俺都要点鸟，六百他家呢，都不好些哩。咱俩没三毛片，你要明个没啥事的，怕没么路嘞？阿哥，今俺带老高做很多人闹，比如嘛，别拉罗嘛，莫不说这几位啦，没拉罗不路俺用钱，怕别路嘞？” 阿哥，今啊带老高变皮，车价拉了慢慢好哒。明是啊，母面老话单讲哦，我看那李老坤表了，都对恁蛮好呗。哈，他若没骗俺，我听嘞，怕骗路嘞。阿哥今啊不多嘛，阿弟没必要不咯，蛮多啦。骗阿哩瓜，明嘛母面老话单讲心里啊，俺老对恁差一呗。啊，听见见，俺来李老坤表妹蛮好啦，什么时候话恁听见见？没骗俺不咯，俺表姐呢，诶。 阿哥，只有我可以背他走，都没对那边没，可以没骗钱。你双方面那边多嘞？没没也不露露，比如等下晋江背他了嘛嘞？我阿哥只有可以背他了，没骗那边瓜。我不拿来谁家买嘞？爸妈拿来谁家买喽？你也得给我讲他妈呗。他妈观众看，我们老王带别人，我也人，刚那边嘛，东边那边面面天的啦，我们太忙。你也带老家走。 俺们就上院里都问好了，明天晚上呢，爸叫我背那样嘞。听嘛，观众看，我们老王带别人，俺爷爷，我刚那爸妈啊，当表来妹妹，明天的啦。俺们太忙，明天带老家走，俺们就上院里都问好了。明天晚上呢，爸叫我背那样嘞。我们老王带别人，啥人？俺们就带老家走，啊，口罩不背了，我上院来不啦？明天让俺们嘞，明天虽然明天晚上呢，爸叫我背那样嘞。 讲没？这庙上呢，不得的介绍，偏生病，明天俺庙办个多家了不？把大老爷嘛嘞？阿哥就来啥子嘛嘞？阿哥就是嘛困长病，我们老王带别人个，等有家了不？阿哥就别嘛你也说，免得了啦。啊，没骗人了，不要么你啥嘛嘞？给，明天带上我背啥嘛？没骗人嘛？没么背人啦？先放爷，不如嘛么骗人了吧？免得老子婆他对来买了，俺们听么？先放啊！ 赵薇，爸妈不要你了，天天啊啥的，每天啊爸妈不得闲，家没事了。先放也是个家，观众看谁提开多嘞？你一个爸妈只给对他给家都面个，阿哥老是问贵阿老面好吧啦？观众看，没有俺陪着妈妈进来不说了，没差吧？可别别表来着，哎，那差个你来个出多嘞？观众看没你来了，先放你忘挂，先放你个小老人家，先放也不看我冷水来着。 先锋，你忘挂，观众看看先锋也不看我，帅个很大来着。图什么呗？多神，先锋差个你来啦嘞？都约了天嘛，他喵的来巴拉拉都要嘞。俺里他喵呢？观众看也先挖过土塞下来着。他喵里呢？撇撇家，观众看没上来呢。苏莎莎，哦嘿耶，你问我帮你打雷家多嘞？先锋也哈带一毛等，再让咱出包拉嘞。都约了天嘛，他喵的来干啥呗？ 阿里他喵嘛，对着上天比赞你嘞，观众看看，咪不嘛，流泪你嘞。
จูซาอายุกาไม่ได้ยังไรเดตัวยาตะกูลงตัวเจนเจนนี่เองกาแต่ยี่เดียร์ยังเพี้ยนนี่เดชั้นฟงก็ไม่ยอมจีนันซ้อนเจี๋ยมิงาตั้งใจมาเปรียบผู้สรเลยงาพี่เดนนี่เนี่ยช่างช่วยมาบอกว่าไม่ไม่อะคุมาเราไม่ทุเราไม่เตะผู้ตาพี่ท้าไปหรอสก้าส่งน้อยยังฟงกาทำยังกูวิ่งกาใต้ใครไรเดเว้นเล่าต่อไปเลยท้ายอย่างนี้ทบบอลอะไรมาลงเนี่ยกวนจงข้ากาที่เดินออกกาหน้าโซไรเดตัวใดยังฟงกาจะได้เจนใต้ใครยา ถ้าแต่ยังต้องเลี้ยงยาตัวเร่กวนจงเข้ามามีบอกคุยกันในเลี้ยงยาตัวเร่ฉันฟงก็หาได้ใช่ไหมไรเจ้กวนจงเข้ามีเตี้ยบุตรเปลี่ยนท่าไปหรอพี่ยี่เน่แต่ไม่เอาพี่อภิรันต์ตัวเด่นเช่นเล่นเจ้ขยันเรามากกว่ากวนจงเข้าตบบอลไรเจ้ฉันฟงก็ใส่ผ้าเปียงก็ชุดตัวตุลูตุนีบาร์เร่กวนจงเข้าบ้ามันจะไหนหนอฉันฟงก็พี่เด่นนี่เนี่ยตายหรอไหมไม่มีกูกูคู่กันกากวยหรอไหมกวนจงเข้าก็อาเต็งก็ทายอะไรเจ้ แล้วถ้าประกาศดำเนินการทางนี้ฉันฟงยันแล้วก็เป็นเต็มปอดเลยไปจันแล้วถ้าประกาศแล้วว่าปงตระเพียฉันฟงยันยังว่ากูใช้ชาเลยเดตัวยันเราช้ามัวเอาเสียงกล้องเราเอาเรื่องนี้ไปแล้วว่ายันเจ้ากูอาเหมือนปาตัวดีเพียยาเพียงแต่ในวันนี้กวนจงเกิดอดีตลูกเปลี่ยนลานในเมลูฉันฟงมาเต็มมาเขียวถ้าจังหลงว่ามาช่างในโนเวสุชาเจ้าหลงในอดีตในทบบอลอะไรฉันฟงมาลูกเดชชาทาราชาเพียวิโกลุนเซนตัวเร วันจันทร์ก็ลองอาจารย์แต่งใจยาลาวไปได้เส้นยิงแต่ต่อให้รู้ทำไมใช่กวนจงก็กำมีบอมามามาแม่ชนีเลยแต่ยังอเมียพยาชาทาบีตะกูลงมาเลยตุยเจนเจนนี่ยันนี่ไปแม่ตุยเอตุยมาตายไปเหวินตุยเอกองเตียงรู้ชินีบารีฉันฟงกำมัดแต่ไม่ยันไหนหนอเวมีบอเลจานี่ไปเช่าบารีตุยเอมีลงจีอาพิวทวนนี่เลยเพราะฉะนั้นเขาเนี่ยน่ารีมาตุยรีอยู่ซีจานี่เลยกวนจงขยันที่เอาเด็ดแล้ววัดจะเจ้าลูน้องก้าจิ๋วเจ้าขันตัวไปเช่าบารี ยี่ยงกูเป็นมาเช็คเงินจ้าไปแม่แต่เป็นยานในประเดี๋ยวล้อว่าจีบีรออากาศจะไม่ร้าวอภิสูรเนี่ยจงดูตัวยาเจมเช่าไปกวนจงขยันยองส่งมาไม่ยืดเพี้ยนเลยฉันฟงตรวจสิทธิ์ที่ใครเนี่ยฉันฟงเองอากูที่เนี่ยดูงาเป็นรูปย่อมาเลยทุ่งสิใครสามเชียวมิ่งกูจะเจ้ากาวไปจู่จังเปลี่ยนไปบ้างไหมอีดีอีสัสกัดแต่จะเช่าทบบอลอะไรกวนจงก็เลยจีไรเด ทุกการตู้แทงกูแล่นหลานในตัวยาโก้ด้วยมียาเลยกวนจงก็มาลงมาแชร์ยาในไรเดแล่นหลานในตัวอะไรชิลันยาไรเดตู้ชิซงกังโซแก้แค่จีไรไปหรอมิ้นตะกูลงทายาเรื่องมันเนี้ยว่าล่ะที่ทายาเรื่องเราตัวเจ้าก็ไม่มูตีบ่าวยาไม่เห็นตะติวหรอใจตาไปทำไมแม่ห้องลุยสุดเลยเจ้ากูเหรอพี่เจ้าก็ไม่หัวสมมาไม่สวยเหรอขมยาถ้าตามาห้องเทน่ะถ้าตามาห้องเทงาลูทุลูซังคนยามาเปล่าเนี่ย ไทยดีแต่หน้ามาแต่ยังเพี้ยเดไม่ไรเลยถ้าแต่มาหกเทียนสุราแต่งโลกมาพัทยามีอาชีพไหนมาโมโนเลยขมยารู้ไทยดีแต่หน้ามาที่วิหารแต่ยามยาตามหมู่มีเกวียบอยู่เลี้ยวแหวกไก่ทุ่งทองเกจ่ายเทนายโลกเกจ่ายขมยารู้แต่งโลกอาตาริกาคนรู้จักมาพอปุ๊บแล้วสุดต่อมารู้เลี้ยวแหวกไก่ทุ่งทองเกจ่ายเอาเม้นตีนี่เราเจมิวซาขมยารู้ยังกังสังสุราเลยเจ้าตีวิบาวิบยาเอ้เม้นตีวิบิสุยเต้าบูตาเปลี่ยนท่าไปหรอเนียว มีภาพย่อจันโอเลยขมยารัวไต่ลงกาตะกุลงกาจีนูลีซามูขยันเลยเทตีไต่นมาจีเรียบะพระเจ้ามีมาเก้าเนลอยเดียวโลกขยันเลยถ้าทุยที่กาเป็นมาการเจ้าหัวเวเจ้าหัวกูเชื่อใจไหนมาไต่ลงกาปัทมาพวยกูใช้อยู่ในอังสับปีจูซาโลชารามาปะปัทมาพวยจะเข้าละเข้าใจเลยมารัวไต่ลงกาปัทมาพวยยาไต่นมาสุริคงทูอัตตะทัดดาวมาโมจารีสุระมินน้ำเลยไหนนะเอวเสียเว กวนจงเข้าอาจารย์เจสซี่เปียตัวเองไต่ลงกาปัทมาพวยสุริคงดูเจ้าอาลอยชูตัวตัวไปลุ่นโซนไหนเนี่ยไม่อาจจะหูสีกาหูมีระวังไต่เป็นยาวชาทาร์เรสโรเจ้าก็สั่งเสียออกมาเก๋ตรีต่างท่าวิโรเพียวก็ท้าสวยเท่าไรไปไต่กันไรเดไทยตีไต่นมาจีเตียวกาทั้งยาชาทาร์เรสตัวเตียวกูมันยามาตาไต่กันไรเจมเชียบารีเฮาเทนท้าเขาจะกาตีจามยันสันเนี่ยเพี้ยนแทนเนี่ยท้ากากวนจงเข้าเย่เงยได้เด็กกูอุตินี่เลย ตู้แต่ดีตั้งบ่มาตะโพธากะถ้าจ้างคุยเปลี่ยนจู้จ้าไรเฉียนเพียบไรกวนจงเข้ามาเช่าได้ไหนจะไม่เชียวถ้าเจ้าหูมีละว่าตั้งใจอสวนแท้สองตั้งกว่ากูเท่าไปหลายบารีแล้วนั่นแพ้กูวุ่ยยังไรต่อเขาเช่าไรถ้ากูละวันนั่นแพ้เพียงยะท้าไรไปตามเพียบไรเขาเทียนเจ้าเอ็นเพียบไรลูกสาวลูกอ่องเอากระถ้ากูเปลี่ยนเลยรู้อยู่บูจู้จ้าไรเจ้ถ้าไปไม่ท้ากันลูกทำมาลาไปเจ้าดองจีมีเพียงยะอยู่ท้าตะลุ่ยในบารีเขาเทียนยะหนาเพียบไร
มีมีเยลเลนน่ะกูไปดูกับพันธะเจ้าคันไล่ยาละกาเชฟเวลีลีพี่เนี่ยมาบ้าละโฮเทนตัวบ้าตัวไปลูกสาวลูกองอ่ะก็อาโกงสวยอยู่หลายสิตัวสันกวนจงกับกันแล้วก็วันนั้นพักกูเล่นไรยาถ้ากูเล่นชู้ไล่ตัวพี่ตัวเลยโฮเทนยังพูดจาจามาทับไปชู้ตัวเลยแต่อยู่แบบไปอ่ะตัวเยลเลนเทมาเช่นนี้ไปถ้าพี่แบบไปอ่ะกวนจงเขยเล่นไปจ่ายป้าตัวเลยโฮเทนคันเปลี่ยนตัวตาตัวนี้ก็เชื่อว่าเวสเซนซ์ทำนี่รอไป ตีบีร้อนลูกอ่างเงี้ยแต่เช้ามาท้าจูเนี่ยกวนจงขากูทูชาเลยเด้ดูเจนี่กันในที่พี่ยากวนจงขาไม่ช่างไรเนาะสู้ชาสาวเอาเหี้ยที่ยืดยันเนี่ยน่าสุดตัวเลยทุกท่านตีมันลบไปโฮเทนฮันดาลามีกูสู้ยังกะและเช้ามาท้าพี่เอาไปจูเพียบเปล่าไรบ้านเลยเธออุกามีอะไรเป็นประมาณเปลี่ยนตัวไปอารมณ์จีดูเหมือนไรโฮเทนยังว่ามาใส่เหมือนตัวเลยโฮเทนเงียบแต่บอกแต่เสียใจออนไลน์ไปยี่บอปงเลียตาลีจ่าตัวเลย แต่เว็บพิซซ่าตัวไม่เพียบไปกวนจงขากะมีประมาณเลี้ยงนี่เลยแต่ยาเปลี่ยนแต่สวยชาท้าไปไหมแต่ที่กังสวยชินนี่ตีเลยตัวเล่าใจยังจูซ่าจ้าตัวมีตาเลยเดี๋ยววิดีโอตีสองตัวจ้าเลยกวนจงขากะแต่เปลี่ยนตัวยังรู้สึกยามาเพียบไปกวนจงขากะจ้ากะแต่ในเช้าไปประตูมาไม่ได้มาเมียงแค่เลยมือมีระวังแต่เป็นยัยหากว่ากูด้วยสิลายไปเพียบไปโฮเทนเนี่ยยังใส่เสื้อกะกางทรงแต่งกว่ากูทุ่งต้นไล่ต่อ ตัวยันละวันนับเป็นสลองกะถ้ากูเนี่ยทายาเจนเจ้าขณะกูจะคุยลองลูกแกบีรอคู่แกงกากรวยในเมื่อเช้านี้ไม่ใช่หรอตัวเจ้ากูยังตัวกะตรีพิมีเมสโซยิ่งมั่วใจอาชีพในยามาเพียบไปอะไรหากว่ากายุโยเซนเซนเลยเป็นเพียบไปแต่แกรู้สึกปีได้ใครตามเมสโซยิ่งน่าจะตั้งกว่าตรีปอดทวารราจ้าอะไรหากว่ากูพ้องล้วนกับเจ้ากูต่อไปเลยไหมหากว่าชิโรชิมันที่ไหนน้องมั่วพอกวนจงขาดด้วยในสิเจมิวซังเจมยันนาจี อ่ะพอสีมาหมูจีหลาด้วยลายชาเลยกวนจงขาดที่ดินออนไลน์เจ้าเจมิวซากะหาได้เช่นไรเจ้ามีเงินหมูมีละวันแต่งเป็นยังกามสู้บุกว่าทำไมไม่หากว่าตะกวาเช่นนี้เลยเข้าไปเลยเปล่างานเราชาด้วยลายไปเจ้าหูเนรงาหากว่าเชียสุรางาเส้นสามีไปไหมเป็นลูกหากว่าเลสุรากูด้วยลูกก็ไม่เอาอะคุรอไม่ยังจีจูจ้างาติลายาไปขมยาติใจละติจาระบอกว่าเก่งงานและด้วยเปล่าไหม เชื่อที่เจมิวซากะได้ทะเลสวยทุกการเข้าชาเลยเจ้าทายาเพียงแต่สวยชาทาไปรอยี่บอกเลยจ้าเนี่ยกวนจงขะกะเจมิวซายทากูเช็กโก้พลูช่างได้ไหนมาหรอมาเลยกวนจงขะกะแต่พี่เนี่ยจงด้วยลายอะไรคะมูมีระวังแต่งจะมาอ่างจงแต่งกว่ากูทุบพอลายอย่ามาเลยตัวยันเล่นเพื่อสร้างทวีงกะระวังเนี่ยเพื่อเพียกเข้าชาลาเลยเจ้าเลยมิวซายทากูเนี่ยกะแพนทาลายเจมพะไปทุ่ยแต่งกว่ากะไปหากว่าเพียบบอลาเสียเลย ไอ้หากว่ากูเจมิวซาอยู่กวนจงขะปะด้วยเมียนท้าจ่าไปพะโลกวนจงขะกันละวันนับเพียบท้ากูเนี่ยกะพันไรจานเนี่ยเจมิวซากะจะเช่าเงาไรไปแต่เทมาท้ากูหลุดไรเจแต่แพ้ละวันที่แต่เพียกวนจงขะกูย้ายชาไรเจแต่แกรู้ท้าอุปยังเลยสวยหัวจูซามีสวากะกวนจงขะกะตั้งกว่าเปียงไรจานเนี่ยหากว่าเปียตัวกะพะโลนี้เนี่ยมาอันนายอยู่กวนสิรอมาเข้าเบาอามันไม่เจ็บเบาเบาละไรหากว่ากูมีเมียยาได้แค่ไรเจมพะไป กวนจงขามาเลยละวันนับประกาศเท้าเนี่ยกะแพนท้ายาเจนเจ้าเจมิวซายละวันยาเช่ากูคู่กันหมดเทมียาโรและเทมาท้ากูเลือดชาปีมาเห็นสายมีเพียงอะได้หลบอยู่ลงปากกะมียาสอนนักจานีรอมาเพียบไปกวนจงขันเส้นสาวเทมียาโรชีตมียาเองอะกูเพียงเนี่ยเท่ากะฉันเอาตะเพาะกูมียาไปกันจ้างไรไปฉันเอากะและเธอปูบีโรชีโรเจมิวซายละวันยาเช่าชามาลามีกวนจงขยันฉันเอาตะเพาะกะยังยาวตัวยา เจมิวซาวงเงินเลื่อนเส้นตัวเลยฉันก็รอกวนจงขะกะและเทนยาปีแพนทายท้ากูเพชรช้ากวนชาตัวเลยกวนจงขะกะไอ้ท้ากูที่ดีจะอยากต้องชาเลยเจอายุปีรอเปียเปล่าเลยยาอีบอมาลุเลยท่าเลยเจมิวซาวเจเจมันแบบที่มันตัวเลยสู้ชาเลยโอตันนะจีทบอลเลยเจมิวซาอีบอโจโจเปียเปียงเลยเลจ่าตัวเลยแต่เว็บปีส่งตัวเลยหากว่าตะแควเจ้าก็ไอ้ที่หากว่าจังเมย์ตั้งโลกเก่าโจคายตัวเกเร เจมิวซาเลยเอริฮากว่ากูใช้มีโลตั้งโลกกับปฐมสูตรกูเปลี่ยนเลยลู่ยูโบมีเงินจะทำอะไรกวนจงขะกะมันมีเงินไปหากว่ากูชอบไปด้วยสิตัวเกเรปีรอหากว่ากูหากว่ามันเพียงพี่สิกากวนนายเกเรถ้าจังเลยลู่ได้ลู่เจมมาโมนี่เลยตั้งโลกกับปฐมป่วยหากวนจงขะเนตตาเลยไทยแต่งสมเพียดเดียวสุ่ยมาไหนดอมมาเข้าเบาประเดี๋ยวนี้เช่นน้อยเดียวมาเลยจะมาเรียนเช่นนี้สแลงก็มีอาสากูเดินเสียไปดอมมาเพียบไปอากูลืมอยู่อาบีน่าเสน่ห์ตัวเลยเจ้าสมยาเจตม